ສະຫວັດດີແຟນເພຈອາຫານເໜືອບ້ານເຮົານະເຈົ້າ. ວັນນີ້ເຂົ້າຄົວມາພ້ອມກັບເມນູແກງແຄໄກ່ນະເຈົ້າ. ຕັ້ງນ້ຳມັນເຈົ້າ ແລ້ວກໍຈະໃສ່ນະ ພິກແກງນີ້ເຈົ້າ ພິກແກງຂອງຕັງເພຈອາຫານເໜືອບ້ານເຮົາເດີ. ວ່າ ຄົວພິກແກງຂອງເຮົາຈົນຫອມເຈົ້າ ກໍຈະໃສ່ໄກ່ທີ່ເຮົາສັບໄວ້ລົງໄປເລີຍ. ໄກ່ຂອງເຮົາເລີ່ມສຸກແລ້ວເນາະ ເຮົາກໍຈະປຸງເຄື່ອງເຈົ້າ. ຕ້ອງໃສ່ຢ່າງໜັກກັນເນີ ນີ້ ມີອູມາມິ ສົດດີເຈົ້າ ແລ້ວກໍນ້ຳປາຮ້າໃສ່ລົງໄປເລີຍ. ເພີ່ມຄວາມນົວ ເພີ່ມຄວາມຫອມ. ວັນນີ້ເຮົາແກງບໍ່ໜັກນະ ແກງໝົກສັກຖ້ວຍສອງຖ້ວຍພໍລະເຈົ້າ. ເນີ້ຍ ພໍລະ. ນີ້ນະເຈົ້າ ກໍຈະເປັນພິກແກງຂອງຕັງເພຈອາຫານເໜືອບ້ານເຮົາຂອງເຮົານະເຈົ້າ. ນີ້ໃສ່ຜັກລົງໄປ ຜັກລົງໄປເລີຍ. ປິດຝາໄວ້ແຫມສັກກຳເຈົ້າ. ມາເຈົ້າ ມາເປີດພໍເລີຍ. ອັນເນີ້ຍເດືອດເໝາະດີຂະໜາດເຈົ້າ. ມາເຈົ້າ ກັບນີ້ໃສ່ເຂົ້າຂົ້ວ ສຸກລະ ຜັກກໍສຸກລະນະ. ເໝາະ ສົດນ້ຳຮ້ອນໆນີ້ມັນຕຶງເໝາະແທ້ໆເລີຍນະເຈົ້າ. ລອງໄປເຮັດກັນພໍນະເຈົ້າ ເມນູນີ້ບໍ່ໄດ້ຍາກເລີຍເນາະເຈົ້າເນາະ. ກິນຜັກໜັກໆນີ້ມັນຕຶງລຳເຈົ້າ. ສຳລັບວັນນີ້ນະເຈົ້າ ເພຈອາຫານເໜືອບ້ານເຮົາຕ້ອງຂໍລາໄປກ່ອນນະເຈົ້າ. ສະຫວັດດີເຈົ້າ.